ང་དང་ནང་པ་སངས་རྒྱས་པ་ཚང་མས་དེ་ནས་ཅིག་གི་ཕི་ཡ་དེ་ནས་ཞག་མ་རྩ་ཆེན། དེ་ནས་ཅིག་གི་དུས་ཆེན་ཁྱད་པར་ཅན་དེ་ནས་ས་ག་ཟླ་བ། དེ་ནས་དངོས་གཞི་ད་དེ་རིང་ཞག་པོ་ཨིན་ནོག། དངོས་གཞི་བོ། སོང་པ་སང་དེ་རིང་ས་ག་ཟླ་བའི་ཞག་ལ། ད་དེ་ནས་ཅིག་གི་དུས་ཆེན་ད་མཁས་པ་སོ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 འི་གསུང་ཚུལ་མི་འདྲ་བ་མང་པོ་ཡོད་དེ་ནོག། ཁ་ཅིག་གི་དུས་ཆེན་གཉིས་འཛོམས་ཨིན་ནོག་མོལ་ལ་ནོག། ཁ་ཅིག་གི་གསུམ་འཛོམས་ཞུ་བ་ནོག། ཁ་ཅིག་གི་དེ་ནས་བཞི་འཛོམས་ཞུ་མཁན་ནང་ཡོད་དེ་ནོག། ཁ་ཅིག་གི་དེ་ནས་དུས་ཆེན་ལྔ་འཛོམས་ཟེར་ཏེ་ནང་རྩི་མཁན་ཡོད་ཀྱག། དེ་ལ་ང་དང་ཅང་རྣམ་རྟོག་ཅིག་ཅང་མཛད་དགོས་ཤེས་མེད་དེ་ནོག། ཁོ་རང་མཁས་པ་གུན་ནི་བགྲོ་གླེང་ཨིན་ནོག། སོང་པ་སང་ང་དང་ཅི་ཨིན་ནང་ཚང་མ་ཉན་ཅེས་ཧ་ལ། སོང་པ་སང་ད་དེ་ནས་དེ་རིང་ང་དང་ཅི་ཨིན་ནང་ད་དུས་ཆེན་ལྔ་འཛོམས་ཟེར་རིན་ཅིག་ནང་ད་དེ་མ་ཅོས་ཏེ་ཞུ་ན་བསམ། ད་དེ་ནས་ད་སྤྱིར་བཏང་ད་དེ་ནས་ས་ག་ཟླ་བ་ཞུ་ཡིན་ཅིག་ནང་མ་གཏོགས་དེ་ཞག་ཅིག་ང་དང་ཞུས་པིན་ས་ག་ཟླ་བའི་སྐོར་བོ། དེ་ནས་ང་དང་ཡང་ཅིག་དེ་ནེཊ་ཝརཀ་རྒྱལ་ལ་ཡོད་མེད་དེ་བྱས་ཏེ་ཡང་ཅིག་རྒྱལ་ལ་མ་འགྲིག་སོང་པ་སང་ད་དེ་རིང་ད་ཡང་རྒྱལ་ལ་ཅིག་གི་འདུག་གིན་བསམ་སྟེ་རེ་བ་ཡོད། སོང་པ་སང་ད་དེ་མ་ཞུས་དང་། ད་གོ་མ་ས་ག་ཟླ་བ་ཁོ་རང་ཟེར་རིན་ཅིག་ན་དེའི་སྐོར་པོ་མདོར་བསྡུས་ཤིག་ཞུ་ན། ད་ས་ག་ཟླ་བ་ཟེར་མཁན་པོ་ག་ཟུག་ཞིག་ག་བྱུང་དེ་ནོག་ག་ཟུག་ཞིག་ཨིན་ནོག་ཟེར་ན་ད་ང་དང་དེ་ནས་ཅིག་གི་ནང་པའི་ཆོས་ཟེར་ན་དེ་ནས་ཅིག་གི་རིག་གནས་ཆེ་ཆུང་ཡོད་དེ་ནོག། དེ་ནས་ཅིག་ཆེ་བ་ལྔ་དང་ཆུང་བ་ལྔ་ཟེར་རིན་ཅིག་ནང་ཡོད་ཀྱག། དེ་ནས་ཅིག་གི་ད་ཆེ་བ་ལྔ་དེ་སོང་ད་ཆུང་བ་ལྔའི་ནང་སྙན་ངག་དེ་ནས་ཅིག་གི་སྙན་ངག་ཟེར་རིན་ཅིག་ནང་ཡོད་ཀྱག། མངོན་བརྗོད་ཟེར་རིན་ཅིག་ནང་ཡོད་ཀྱག། སྡེབ་སྦྱོར་ཟེར་རིན་ཅིག་ནང་ཡོད་ཀྱག། ཟློས་གར་དེ་ནས་ཅིག་གི་སྐར་རྩིས་ཟེར་རིན་ཅིག་ནང་ལྔ་བཞུགས་ཏེ་ཡོད་ཀྱག། དེའི་ནང་ནས་ད་ང་དང་སྔར་མེད་དུས་ཚོད་ཞིག་ལ་ཡིན་ན་ད་ཅིག་གི་དུས་ཚོད་དང་དེ་ནས་ཞག་དང་ག་ཅི་ཞིག་ལྟ་ནང་ད་ཅིག་གི་གཟའ་དང་སྐར་མ་ལ་ནམ་མཁའ་ལ་བལྟས་ཏེ་ཁོང་ནས་རྩིས་ཡོད་ཀྱག། སོང་པ་སང་དེའི་ནང་དེ་ནས་ཅིག་གི་ཅི་གསུངས་ཏེ་ཡོད་ཀྱག་ཞུ་ན། ད་གཟའ་དང་སྐར་མ་རྩི་ཚུལ་པོ་ད་དེའི་ནང་སྐར་རྩིས་སི་ནང་གསུངས་ཏེ་ཡོད་ཀྱག། སོང་པ་སང་ད་ང་དང་ལོ་གཅིག་གི་ནང་ཟླ་བ་12་ཡོད་དེ་ནོག། ཟླ་བ་12་སི་དེ་ནས་ཅིག་གི་ཟླ་བ་རེ་རེ་ལ་ཚེས་པ་15་རེ་རེ་ཡོང་བ་ནོག། ཚེས་པ་15་རེ་རེ་ལ་དེ་ནས་ཅིག་གི་ཚེས་པ་15་དང་མཉམ་པོ་ཟླ་བ་ཚེས་པ་15འི་ཟླ་བ་དང་མཉམ་པོ་ཁོ་རིན་ཆ་ཙམ་སྐར་མ་རེ་རེ་ཡང་ཡོད་ཀྱག། སོང་པ་སང་ད་ཟླ་བ་4་པའི་ཚེས་15འི་ཟླ་བ་དང་མཉམ་པོ་དེ་ནས་ཅིག་གི་སྐར་མ་ཁོ་རིན་ཅིག་ནང་ཆ་མཁན་ནི་སྐར་མའི་མིང་པོ་ཁྱེར་ཏེ་ནང་སྐར་མ་མིང་དེ་ལ་སྐར་མ་ས་ག་ཟེར་ཏེ་ཞུ་ཡོད་ཀྱག། ད་དེ་ནས་ཅིག་གི་འབུམ་འགྱུར་ཟླ་བ་ཟེར་རིན་ཅིག་ནང་ཞུ་རུ་ག། དེའི་སྐབས་སུ་ང་དང་ད་ཅིག་གི་ཆོས་དགེ་བ་མ་ཎི་ཁ་ཏོན་དགེ་སྦྱོར་ཅི་ཞིག་ཅོ་ན་ཡང་དགེ་བའི་ལས་མ་ཎི་ཅིག་ཅི་ཞིག་ཅོ་ན་ཡང་དེ་ཅོས་མཁན་པོ་ཁྱེར་ཏེ་ནང་དེ་ནས་ཅིག་གི་འབུམ་འགྱུར་མ་ཎི་ཅིག་གི་ཅིག་མ་ཎི་ཏོ་ཅོས་ཏེ་མེད་ན་མ་ཎི་འབྲུ་གཅིག་མ་གཏོགས་བཏོན་ཏེ་མེད་ན་དེའུ་འབུམ་ཞིག་ལ་དེ་ནས་ཅིག་གི་བཏོན་མཁན་ནི་འགྱུར་ཆེན་མོ་ཕན་ཡོན་ཡོད་དེ་ནོག། དེ་ན་ནང་བཞིན་དེ་ནས་ཅིག་གི་སྟོང་བཏོན་ན་ནི་དེ་བས་ཀྱང་མང་ང་སོང་སྟེ་ནོག་ག། དེ་ན་ནང་བཞིན་སྡིག་པའང་དེ་ན་ཡང་སྡིག་པ་གཅིག་ཅོ་ན་དེ་ནས་ཅིག་གི་སྡིག་པའི་ལས་དེ་ནས་ཅིག་གི་འབུམ་གཅིག་དེ་ནས་ཅིག་གི་ཅོས་མཁན་ནི་དེ་ནས་ཅིག་གི་ང་དང་ཉེས་པ་ཡོང་བ་ནོག། སོང་པ་སང་ང་དང་དེ་རིང་གི་ཞག་པོ་མ་ནི་ཅིག་གི་ད་དེ་ཞག་ནི་ཕ་ལ་ཡིན་ནོག། ཡོད་སའི་ས་ག་ཟླ་བ་ང་དང་ད་དེ་རིང་དངོས་གཞི་ཞག་པོ་སོང་པ་སང་དེ་རིང་གི་ཞག་ལ་མ་ནི་ང་དང་ཚང་མས་ད་འཇིག་རྟེན་ནི་ལས་ད་ཅིག་གི་ད་ལོ་འགྲུལ་ཅེས་འོ་ད་དེ་ནས་ཅིག་གི་ད་ཤ་ཟ་ཅེས་ད་ག་ནི་ག་ནི་རེ་བ་ད་མི་དགེ་བ་མ་ནི་ཅིག་གི་ཅོ་ཀོ་མ་ནི་ཅིག་གི་ཚང་མ་སྤངས་ཏེ་དེ་ནས་ཅིག་གི་དགེ་བ་ལ་དེ་ནས་ཅིག་གི་འཇུག་ག་མཛད་དེ་དེ་ནས་ཅིག་གི་ཁྲིམས་སྲུང་བ་མཛད་དེ་དེ་རིང་གི་ཞག་པོ་ཡང་དུས་རྒྱུན་མ་བྱུང་ན་དེ་རིང་གི་ཞག་པོ་མ་ནི་ལྷག་པར་དམིགས་བསལ་ཅོས་ཏེ་ང་དང་མཛད་དགོས་ཤེས་མ་ཁག་ཅན་ཞིག་ཡོད་དེ་ནོག། འོ་དེ་སོང་ང་ད་ས་ག་ཟླ་བ་ཟེར་མཁན་དེ་ཟུག་ཞིག་སོང་། ད་དེ་ནི་དུས་ཆེན་ད་ཅིག་གི་ལྔ་འཛོམས་བཞི་འཛོམས་མང་པོ་ཞིག་ཡོད་པའི་ནང་ནས་ད་དུས་ཆེན་ལྔ་འཛོམས་མི་སྐོར་པོ་ཞུ་ན་བསམ། ད་དུས་ཆེན་ནི་ལྔ་འཛོམས་མི་ནང་ནས་ཅི་ཡིན་ནོག་ཞུ་ན་ད་དང་པོ་དེ་ལ་ལྷུམས་སུ་ཞུགས་པའི་མཛད་པ་དེ་དང་གཅིག། སྐུ་བལྟམས་པའི་མཛད་པ་དེ་དང་གཉིས། བདུད་བཏུལ་བའི་མཛད་པ་དེ་དང་གསུམ། སངས་རྒྱས་པའི་མཛད་པ་དེ་དང་བཞི། མྱ་ངན་ལས་འདས་པའི་མཛད་པ་དེ་དང་ལྔ་ཟེར་རིན་ཅིག་ནང་ད་དེ་ལྔ་བཞུགས་ཏེ་ཡོད་ཀྱག། དུས་ཆེན་ལྔ་འཛོམས་ཞུ་ཡིན་ཅིག་ནང་། ད་དེ་ནི་དང་པོ་ཁྱེར་ཏེ་ན་ཅི་ཡིན་ནོག་ཞུ་ན་ད་ཡུམ་གྱི་ལྷུམས་སུ་ཞུགས་པ་ཟེར་མཁན་པོ་ཡིན་ནོག་ག། དེ་བོ་ག་ཟུག་ཞིག་ཡིན་ནོག་ཞུ་ན་སངས་རྒྱས་ཤཱཀྱ་ཐུབ་པ་མཆོག་དེ་ནི་ཅིག་གི་འཇིག་རྟེན་འཛམ་བུ་གླིང་གི་ནང་མ་ཕེབས་སང་སྔ་ལ་འོ་ད་དེ་ནི་ཅིག་གི་ད་མཛད་པ་12་སི་ཚུལ་ལྟ་ན་ལ་སངས་རྒྱས་ས་མཛད་མཁན་པོ་ཁོ་རྟིང་ནི་ཡིན་ནོག་ག། དེ་སང་སྔ་ལ་མ་ནི་ཅིག་གི་བསྐལ་ཆེན་གྲངས་མེད་གསུམ་གྱི་རིང་ལ་ཚོགས་བསགས་སྒྲིབ་པ་སྦྱང་མཛད་དེ་ནོག་ག། མ་ནི་མི་ཚེ་མང་པོ་ཞིག་མ་ནི་ཚོགས་བསགས་སྒྲིབ་སྦྱང་མཛད་དེ་དེ་ནི་མཐར་སངས་རྒྱས་ས་མཛད་དེ་ནོག། སངས་རྒྱས་ཚར་ཏེ་རྟིང་ནི་འཇིག་རྟེན་འཛམ་བུ་གླིང་གི་ནང་མ་ཕེབས་སང་སྔ་ལ་དེ་ནི་ག་རུ་ཕེབས་ཀྱག་ཞུ་ན་ཡ་དགའ་ལྡན་ལྷ་ཡི་དེ་ནི་ཅིག་གི་ཞིང་ཁམས་སུ་དེ་ནི་ཅིག་གི་ལྷ་ཡི་རྒྱལ་པོ་མཛད་དེ་ལྷ་ཡི་གཙོ་བོ་མཛད་དེ་དེ་ནི་ དགའ་ལྡན་ལྷ་ཡི་ཡུལ་ལ་ཡོད་མཁན་ནི་དེ་ནི་བྱང་ཆུབ་སེམས་དཔའ་དང་སེམས་མ་དེ་ཀུན་ལ་ཆོས་གསུང་ངིན་ཅིག་མ་བཞུགས་ཏེ་ནོག་པ། ད་དེའི་སྐབས་སུ་ད་ཅིག་གི་སངས་རྒྱས་མར་མེ་མཛད་ཀྱི་ལུང་བསྟན་དུས་ལ་བབ། དེ་ན་ནང་བཞིན་ད་དེ་ནི་ཅིག་གི་སངས་རྒྱས་མར་མེ་མཛད་པོ་དེ་ནི་ཅིག་གི་འདས་པའི་སངས་རྒྱས་བཞུགས་ཏེ་ནོག་པ། ཁོང་ངི་དེ་ནི་མ་འོངས་པ་སངས་རྒྱས་ཨི་ཟུག་ཞིག་བྱུང་ང་ནོག་ཟེར་ཁན་ཅིག་ལུང་བསྟན་ལྷ་ན་མཛད་དེ་ཡོད་ཀྱག། སོང་པ་སང་དེའི་ལུང་བསྟན་པའང་དུས་ལ་བབ། དེ་ན་ནང་བཞིན་སངས་རྒྱས་ཤཱཀྱ་ཐུབ་པ་ཁོ་རང་ངི་དེ་ནི་ཅིག་གི་ཐུགས་བསྐྱེད་དང་སྨོན་ལམ་སྙིགས་མ་ལྔ་ཡི་དུས་སུ་འགྲོ་བ་སེམས་ཅན་ཀུན་ལ་བརྩེ་བ་ཞུ་ནང་རེ་དེ་བའི་དུས་པོའང་དུས་ལ་བབ། དེ་ན་ནང་བཞིན་ད་ང་དང་སེམས་ཅན་ཀུན་ནི་བསོད་བདེ་བསོད་ནམས་དེ་ནི་ཅིག་གི་ད་སྤྱི་མཐུན་ལས་གྲུབ་པའི་ད་ཅིག་གི་བསོད་བདེ་བསོད་ནམས་པོའང་མཉམ་པོ་སྐྱོད། ད་དེ་ནི་ཅིག་གི་འཇིག་རྟེན་འཛམ་བུ་གླིང་གི་ནང་ཕེབས་ཅེས་སི་ཐུགས་ཐག་བཅད་ད་མཛད་ཀྱག། དགའ་ལྡན་ལྷ་ཡི་ཡུལ་ལ་བཞུགས་ས་ནི། ད་དེ་ནི་ཅིག་གི་དེ་དགའ་ལྡན་ལྷ་ཡི་ཡུལ་ལ་ཡོད་མཁན་ནི་དེ་ནི་ཅིག་གི་ལྷ་བྱང་ཆུབ་སེམས་དཔའ་དང་སེམས་མ་ཀུན་ལ་སངས་རྒྱས་སི་གསུང་བ་མཛད་ཀྱག། ང་འཇིག་རྟེན་འཛམ་བུ་གླིང་གི་ནང་སངས་རྒྱས་ས་ལ་ཆ། དེ་ནི་ཅིག་གི་ཉེ་རང་ཀུན་ནི་ཁྲོ་བ་དེ་ནི་ཅིག་གི་དང་འདོད་དང་སྤྲོ་བ་ཡོད་མཁན་རེ་ཡོད་ན་ནི་ང་རང་མཉམ་པོ་འཇིག་རྟེན་འཛམ་བུ་གླིང་གི་ནང་སངས་རྒྱས་ས་ལ་ཆེན་མོལ་ལེན་ཅིག་མ་སངས་རྒྱས་སི་གསུང་ས་ནི་ལྷ་ཁ་ཅིག་གི་ཅི་ཞུས་ཀྱག་ཞུ་ན་སངས་རྒྱས་ལ་ད་སངས་རྒྱས་སི་མཁྱེན་མ་ནི་འཇིག་རྟེན་འཛམ་བུ་གླིང་གི་ནང་ཕེབས་ཉན་ཅིག་མ་ནི་མི་རུག། ཅི་ཟེར་ན་འཇིག་རྟེན་འཛམ་བུ་གླིང་གི་ནང་ཡོད་མཁན་ནི་མི་ཀུན་ཁྱེར་ཏེ་ནང་སྙིགས་མ་ལྔ་ཡི་དུས་ཡིན་ནོག། སྙིགས་མ་ལྔ་ཡི་དུས་ཟེར་ན་ང་དང་ཉོན་མོངས་པ་འཕེལ་ལེན་ཆ་ཅེས་རེད་བ། ནོ་ད་ཅིག་འདོད་ཆགས་ཞེ་སྡང་གཏི་མུག་ལ་སོགས་འཕེལ་ལེན་ཆ་ཅེས་དུས་པོ་ཡིན་ནོག་བ། ང་དང་དག་ས་ད་དེ་ཟུག་ཞིག་གི་དུས་ཅིག་ལ་སངས་རྒྱས་དེ་ནི་འཇིག་རྟེན་འཛམ་བུ་གླིང་གི་ནང་ཕེབས་ནའང་དེ་ནི་ཅིག་གི་དོན་དག་རྒྱ་ཆེན་པོ་ཞིག་ཅང་སྐྱོད་ཅེས་མི་རུག། ཅི་ཟེར་ན་མི་ཚང་མ་ཉོན་མོངས་པའི་དེ་ནི་ཅིག་གི་རྒྱུད་སླེབས་པའི་ད་དེ་ནི་ཅིག་ཆོས་ཤིག་ཡང་ཅོ་མཁན་ཡོང་བ་མེད་འགྲོ། དེ་སང་སངས་རྒྱས་འཇིག་རྟེན་འཛམ་བུ་གླིང་གི་ནང་མ་ཕེབས་ས། དེ་ནི་ང་དང་དགའ་ལྡན་ལྷ་ཡི་ཡུལ་ལ་བཞུགས་ས་མཛད། ང་དང་དགའ་ལྡན་ལྷ་ཡི་ཡུལ་པོ་དེ་ནི་ཡུལ་པོ་ཁྱེར་ཏེ་ན་མི་མཛེས་པ་དང་སྟོང་པ་གྱུར་ཆ་ཅེས་འདུག། དེ་ཟུག་མོལ་ཟ་ནི་ད་ཅིག་གི་ཞུ་བ་ཙམ་ཞིག་ཕུལ་ན་ཡང་སངས་རྒྱས་སི་མ་གསན་ན། ད་དེ་ནི་སངས་རྒྱས་ཤཱཀྱ་ཐུབ་པ་མཆོག་དེ་ནི་ཅིག་དགའ་ལྡན་ལྷ་ཡི་ཡུལ་ནས་མ་དེ་ནི་ཅིག་འཇིག་རྟེན་མི་འཛམ་བུ་གླིང་གི་ནང་ཕེབས་ཅེས་ལ་དེ་ནི་ཅིག་ཐུགས་ཐག་བཅད་ད་མཛད་དེ་ནོག་ག། ད་དེ་ནི། དེ་ནི་ད་ཁོ་རང་ངི་དེ་ནི་ཅིག་གི་རྒྱལ་ཚབ་པའི་ཙོགས་ལ་དེ་ནི་མ་འོངས་པའི་སངས་རྒྱས་རྒྱལ་བ་བྱམས་པ་བོ་ཁྱེར་ཏེ་ནང་དེ་ནི་དགའ་ལྡན་ལྷ་ཡི་ཡུལ་གྱི་དེ་ནི་ཅིག་གི་རྒྱལ་པོ་བསྐོས་ད་མཛད་དེ་ནོག་ག། དེ་ནི་ཁོ་རང་མ་འཇིག་རྟེན་མི་ཡུལ་ལ་ཕེབས་པ་མཛད་དེ་ནོག། དེ་ནི་ཅིག་གི་རྒྱལ་པོའི་ཁབ་ཀྱི་དེ་ནི་ཅིག་གི་ཡབ་རྒྱལ་པོ་ཟས་གཙང་སྲས་དང་དེ་ནི་ཅིག་གི་ཡུམ་སྒྱུ་མ་ལྷ་མཛེས་ཞུ་བ་ནོག། དེ་ནི་ཅིག་གི་ད་དེའི་སྐབས་ལ་ད་ཡུམ་གསོ་སྦྱོང་ལ་བཞུགས་པའི་དུས་ཡིན་ནོག་ག། གསོ་སྦྱོང་ལ་འོ་ད་དེ་ནི་ཅིག་གི་ཚེས་པ་15། ད་དཔེར་ན་ཅིག་གི་ད་ང་དང་ད་དེ་རིང་ཙོགས་ཤིག་ཡིན་ནོག་ག། ད་མདང་མཚན་མོ་ཙོགས་ཤིག་ལ་དེ་ནི་ཡུམ་གསོ་སྦྱོང་ལ་བཞུགས་པ་མཛད་ཟ་ནི་དེ་ནི་ཅིག་གི་ཅི་ཟེར་ཅིག་ད་ང་དང་དེ་ནི་ཡུམ་གྱི་ལྷུམས་སུ་མ་འཇིག་རྟེན་ཅི་ཟེར་ཅིག་ང་དང་དགའ་ལྡན་ལྷ་ཡི་ཡུལ་ནས་མ་འཇིག་རྟེན་འཛམ་བུ་གླིང་ལ་འཕོ་བ་མཛད་དེ་ཡུམ་གསོ་སྦྱོང་ལ་བཞུགས་ས་ནི་དེ་ནི་ཡུམ་གྱི་མངལ་ལ་ང་དང་ཕྲུ་གུ་ཆགས་སའི་མངལ་ལ་དེ་ནི་བཞུགས་ས་མཛད་དེ་ནོག་ག། ང་དང་མི་ཕལ་པ་ཙོགས་ལ་ཕྲུ་གུ་ཆགས་པ་ཙོགས་མ་ཡིན་པ། དེ་ནི་སངས་རྒྱས་སི་ཡུམ་མི་དེ་ནི་ཅིག་གི་མངལ་པོ་ཁྱེར་ཏེ་ན་ང་དང་ཕྲུ་གུ་ཆགས་ཅེས་སི་མངལ་པོ་ཡོད་དེ་ནོག་ག། དེ་མངལ་པོ་ཁྱེར་ཏེ་ན་རྫུ་འཕྲུལ་ལས་དེ་ནི་ཅིག་གི་སྤྲུལ་ལ་རྫུ་འཕྲུལ་ལས་དེ་ནི་ཅིག་གི་ཞིང་ཁམས་མ་སྤྲུལ་ལ་མཛད་དེ་ནོག་ག། ཞིང་ཁམས་མ་སྤྲུལ་ལ་མཛད་དེ་དེའི་ནང་བྱང་ཆུབ་སེམས་དཔའ་དང་སེམས་མ་མང་པོ་ཞིག་དེ་ནི་དེ་ནང་འདུས་ཏེ་དེ་ནི་ཅིག་གི་ཡུམ་གྱི་མངལ་ལས་ནང་དེ་ནི་ཆོས་གསུང་ཡིན་ཅིག་ནང་དེ་ནི་ཅིག་གི་བཞུགས་ཏེ་ཡོད་པའི་ལོ་རྒྱུས་ཞུ་དེ་ནོག། དེ་ནི་སངས་རྒྱས་ཤཱཀྱ་ཐུབ་པ་མཆོག་དེ་ནི་ཅིག་གི་ལོ་གཅིག་འདྲ་འདྲ་དེ་ནི་ཅིག་གི་བཞུགས་ཏེ་ཡིན་ནོག་མོལ་ལ་ནོག། ང་དང་དཔེར་ན་ཕྲུ་གུ་སྤྱིར་བཏང་ཡིན་ད་ཅིག་གི་ཕྲུ་གུ་སྐྱེ་ཚུལ་ཙོགས་ཤིག་ཡིན་ན་ནི་ང་དང་ཟླ་བ་9་ཞིག་ཡིན་ནོག། ད་སངས་རྒྱས་དེ་ནི་ཅིག་གི་ལྷག་པར་དམིགས་བསལ་བཅོས་ཏེ་དེ་ནི་ཅིག་གི་ཟླ་བ་12་ཞིག་གི་བཞུགས་ཡོད་པའི་ལོ་རྒྱུས་ཞུ་དེ་ནོག། དེ་དེ་ནི་ཅིག་གི་ད་ང་དང་ཡུམ་གྱི་ལྷུམས་སུ་ཞུགས་པ་ཞུ་དེ་ནོག་མཛད་པ། མཐོ་རིས་རྒྱན་དུ་བཏེགས་པའི་གླང་ཆེན་དེ། མར་མེ་མཛད་ཀྱི་ལུང་བསྟན་དུས་བབ་པར། སྐུལ་བྱེད་ལྕགས་ཀྱུས་ལན་མང་བཏབ་པའི་མཐུས། སྒྱུ་འཕྲུལ་ལྷུམས་སུ་ཞུགས་ལ་གསོལ་བ་འདེབས། ཞུ་ཡིན་ཅིག་ན་ཞུ་རུ་བ་ད་ཅི་ང་དང་བསྟོད་པ་ཞིག་ཀུན་མཁྱེན་པདྨ་དཀར་པོས་མཛད་པའི་དེ་ནི་ཅིག་གི་མཛད་པ་12་སི་བསྟོད་པ་བོ་ཡིན་ནོག་པ། འོ་དེ་ད་རྒྱབ་རྟེན་ལུང་ཁུངས་ཙོགས་ཤིག་ནང་ཞུས་ཟིན། དེ་ནི་གཉིས་པ་བོ་ཁྱེར་ཏེ་ན་ཅི་ནོག་ཞུ་ན་སྐུ་བལྟམས་པ། སྐུ་བལྟམས་པའི་མཛད་པ་ཡིན་ནོག་པ། ད་མཛད་པ་དང་པོ་ཡུམ་གྱི་ལྷུམས་སུ་ཞུགས་པ་མཛད་པ་ཚར་སོང་། ད་མཛད་པ་གཉིས་པ་བོ་ཁྱེར་ཏེ་ན་ཡུམ་གྱི་ལྷུམས་སུ་ཞུགས་པ། དེ་ནི་ད་ཡུམ་སྒྱུ་མ་ལྷ་མཛེས་ཁྱེར་ཏེ་ན་དེ་ནི་ཅིག་གི་ད་ཡུལ་རྒྱལ་པོའི་ཁབ་ནས་ད་དེ་ནི་ཅིག་གི་ལུམ་བི་ནི་ལ་དེ་ནི་ཅིག་གི་ཕེབས་པ་མཛད་ཟ་ནི་ཕེབས་ལམ་ཙོགས་ཤིག་ལ་དེ་ནི་ཅིག་གི་ད་ཤིང་པ་ལ་ཀ་ཅ་ལ་དེ་ནི་ཅིག་གི་ཕྱག་བཟུང་བ་མཛད་དེ། དེ་ནི་ཡུམ་གྱི་དེ་ནི་ཅིག་གི་སྐུ་གཟུགས་ལ་གནོད་པ་དང་ན་ཚ་ལ་སོགས་པ་ཅང་དང་མེད་པ་དེ་ནི་ཅིག་གི་རྩིབ་ལོགས་གཡས་པ་ནི་ང་དང་མི་དེ་ནི་ཅིག་གི་སྐྱེ་བ་ཙོགས་ལ་མ་ཡིན་པ་དེ་ནི་ཅིག་དམིགས་བསལ་བཅོས་ཏེ་ཡུམ་སྒྱུ་མ་ལྷ་མཛེས་ཀྱི་རྩིབ་ལོགས་ང་དང་ཕྱག་གཡས་པའི་ཡོག་ནི་ང་དང་རྩིབ་ལོགས་ཞུ་བ་ནོག་པ། འོ་ཨི་ཀ་ནི་འཁྲུངས་པ་མཛད་དེ་ནོག། ང་དང་མི་ཕལ་པ་ཙོགས་ལ་སྐྱེས་ཏེ་མ་ནོག། སངས་རྒྱས་ཀྱི་ལག་པའི་ཡུམ་མི་ཕྱག་གཡས་པའི་ ང་དང་ཨི་བར་ནེ་སྐྱེ་ཚར་ཏེ་ནོག་པ། ཏེ་ནེ་ཅིག་གི་སྐྱེ་ས་ནེ་ཏེ་ནེ་ཅིག་གི་སྐུ་གཟུགས་ལ་ཏེ་ནེ་ཅིག་གི་གནོད་པ་དང་ན་ཚ་ལ་སོགས་པ་ཅང་གང་མེད་པ། ཏེ་ནེ་ཅིག་གི་མ་འཁྲུངས་པ་མཛད་འཁྲུངས་པ་མཛད་པ་དང་མཉམ་པོ་ཏེ་ནེ་ཅིག་གི་གོམ་པ་ཏེ་ནེ་ཅིག་གི་བདུན་སྤོ་ཡིན་ཅིག་ནང་གང་ཚེ་གང་ཉིད་གཙོ་བོ་ཁྱོད་བལྟམས་ཚེ། ས་ཆེན་འདི་ལ་གོམ་པ་བདུན་བོར་ནས། ང་ནི་འཇིག་རྟེན་འདི་ན་མཆོག་ཅེས་གསུངས། དེ་ཚེ་ཁྱད་པར་ཁྱོད་ལ་ཕྱག་འཚལ་ལོ་ཟེར་ཡིན་ཅིག་ནང་ཏེ་ནེ་ཅིག་གི་ང་འཇིག་རྟེན་འདི་ན་ཏེ་ནེ་ཅིག་གི་ཡོང་ཅེས་པོ་པ་མཆོག་སོང་དོག་མ་རྒྱལ་ལ་སོང་དོག་མོལ་ཡིན་ཅིག་ནང་ཏེ་བོ་ཏེ་ཟུག་ཞིག་མོལ་ལ་མཛད་དེ་འདུག་ག། ད་ཏེ་བོ་ཁྱེར་ཏེ་ན་ང་དང་ཅི་ཞུ་ཟེར་ན་མཛད་པ་གཉིས་པ་ཏེ་ནེ་ཅིག་གི་སྐུ་བལྟམས་པའི་མཛད་པ་ཏེ་སོང་ང་། བདེ་ལྷུན་དཔལ་བྲལ་གཞལ་མེད་ཁང་པའི་ནང་། ངོ་མཚར་རི་མོ་བྲིས་པས་མ་ཚིམ་ནས། ལུམ་བིའི་ནགས་ཚལ་རྩིབ་ལོགས་གཡས་བརྟོལ་ཏེ། དགེ་ལེགས་ཕྱོགས་བཅུར་རྒྱས་ལ་གསོལ་བ་འདེབས་ཞུ་ནོག། ད་ཏེ་སོང་ང་། ད་གསུམ་པ་བོ་ཁྱེར་ཏེ་ན་ཅི་ནོག་ཞུ་ན་བདུད་བཏུལ་བ་བོ་ཨིན་ནོག་པ། བདུད་བཏུལ་བའི་མཛད་པ། ད་ཏེ་ནེ་ས་ག་ཟླ་བའི་ཚེས་14འི་ཕི་ཏོག་ཏེ་ནེ་ཅིག་གི་ད་སྲོད་ཀྱི་དུས་ཟེར་ཡིན་ཅིག་ན་ཞུ་རུག་ག། མདང་དེ་རིང་གི་དུས་ལ་ང་དང་སྔན་མ་ཨིན་ན་ཆུ་ཚོད་དང་པོ་གཉིས་པ་གསུམ་པ་ཟེར་ཏེ་རྩི་ཅེས་མེད་ཀྱག། འོ་ད་ཏེ་ནེ་ཅིག་གི་སྲོད་ཁོར་ཕག་གི་དུས། ཏེ་ན་ནང་བཞིན་ཏེ་ནེ་ཅིག་གི་དགུང་གི་དུས། ད་ཏེ་ནེ་ཅིག་གི་ཐོ་རངས་ཀྱི་དུས་ཟེར་སྟག་གི་དུས་ཟེར་ནེ་ཁོ་ཡང་རྩི་སྲོལ་སོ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 ་ཡོད་དེ་ནོག་པ། སྔན་མ་ཨིན་ན་སོང་པ་སང་ད་ཐོ་རངས་ཀྱི་དུས་ཙོགས་ཤིག་ལ་ཏེ་ནེ་ཅིག་གི་སངས་རྒྱས་ཏེ་ནེ་ཅིག་གི་ད་བདུད་བཏུལ་ལ་མཛད་དེ་ནོག་པ། སྲོད་ཟེར་ཁན་བོ་དཔེར་ན་ད་མདང་ཕི་ཏོག་ཙོགས་ཤིག་ཨིན་ནོག། མདང་ཕི་ཏོག་ང་དང་ད་ཆུ་ཚོད་9་དང་10་ཏེ་ཟུག་ཤིག་གི་བར་ལ་8་ནེ་10་ཞིག་ཚག་པ་ཏེ་ནེ་ཅིག་གི་སྲོད་ཀྱི་དུས་ཨིན་ནོག། ད་ཏེ་ཟ་ནེ་ང་དང་ད་འཇིག་རྟེན་པ་གུན་ནི་ང་དང་མདང་ཕི་ཏོག་གི་ག་རི་8་ནེ་10་ཞིག་ཚག་པ་བདུད་བཏུལ་ལ་མཛད་དེ་ནོག་ཟེར་ན་མདང་གི་དུས་པོ་ང་དང་འཇིག་རྟེན་ཕལ་པའི་རགས་རྩིས་དབང་དུ་བཏང་ན་ང་དང་ཅི་རྩི་ཨིན་ནོག་ཟེར་ན་མདང་ཟེར་པ་ཁོ་ཚེས་པ་14་ཨིན་ནོག་ཟེར་ཏེ་ང་དང་རྩི་ཨིན་ནོག་པ། ཨིན་ན་ཡང་ང་དང་ཅིག་སྔན་མའི་ལུགས་སྲོལ་བཅོས་ཏེ་ལམ་ལུགས་སྲོལ་བཅོས་ཏེ་རྩི་ལུགས་བཅོས་ན་མདང་ཆུ་ཚོད་8་པ་ནེ་ཕར་ལ་ཚེས་པ་15་དབུགས་ལེན་ཚར་ཏེ་ནོག། ཚེས་པ་15་ཤར་ཚར་ཏེ་ནོག་རོ་བ། སྲོད་ཁོར་ཕག་གི་དུས་ཟེར་ཅིག་ན་ཞུ་རུག་ག། འོ་ད་ཏེ་ནེ་ཇི་ལྟར་སངས་རྒྱས་སངས་རྒྱས་དགོས་ན་ཏེ་ནེ་ཅིག་གི་སྟན་ཐོག་གཅིག་གི་སྟེང་དུ་ཏེ་ནེ་ཅིག་གི་འོ་ཏེ་ནེ་ཅིག་གི་བདུད་བཏུལ་བ་སངས་མཉམ་པར་བཞག་པ་སངས་རྒྱས་པ་ཏེ་གུན་མཉམ་པོ་ཡོང་དགོས་ས་ཀྱག། གང་ལྟར་ཏེ་ནེ་ད་མདང་ཕི་ཏོག་ཙོགས་ཤིག་ལ་ཏེ་ནེ་ཅིག་གི་ད་ཚེས་པ་15་དབུགས་ལེན་ཚར་ཏེ་ཏེ་ནེ་ཅིག་གི་ད་བདུད་པོ་བཏུལ་ལ་མཛད་ཙ་ནེ་ད་ཅིག་གི་བདུད་ཀྱི་རྒྱལ་པོ་ད་གང་ལྟར་ཏེ་ནེ་ཅིག་གི་དགའ་རབ་ལོངས་སྤྱོད་ཀྱི་ཏེ་ནེ་ཅིག་གི་དམག་འབུམ་དང་བཅས་པ་ཏེ་ནེ་ཅིག་གི་སངས་རྒྱས་ལ་ཏེ་ནེ་ཅིག་གི་གནོད་པ་བཅོ་ཅེས་སི་ད་ཐབས་ཤེས་བཅོས་ཏེ་ནོག་པ། འོ་ད་ཏེ་ནེ་ཅིག་གི་རྣམ་པ་སྣ་ཚོགས་པའི་ཏེ་ནེ་ཅིག་གི་ལྷ་ཡི་བུ་མོ་གཟུགས་མཛེས་པ་ལ་སོགས་པའི་ད་ཏེ་ནེ་ཅིག་གི་ངག་སྙན་པའི་སྒོ་ནས་ཏེ་ནེ་ཅིག་གི་བསླུ་བ་ལ་སོགས་པ་ད་ལུས་ཀྱི་རྣམ་འགྱུར་མི་འདྲ་བ་མང་པོ་སྟོན་པ་ལ་སོགས་པའི་ཏེ་ནེ་ཅིག་གི་རྣམ་པ་ད་ཅིག་གི་ཆགས་པའི་རྣམ་པ་ཁོང་ཁྲོ་བའི་རྣམ་པ་ག་ཟུག་ཞིག་ཏེ་ནེ་ཅིག་གི་ལྟར་ན་ཡང་ཏེ་ནེ་ཅིག་གི་སངས་རྒྱས་ཤཱཀྱ་ཐུབ་པ་མཆོག་ཏེ་ནེ་ཅིག་གི་སྐུ་གསུང་ཐུགས་ལ་ཏེ་ནེ་ཅིག་གི་གཡོ་བ་དང་འགུལ་བ་དང་ཏེ་ནེ་ཅིག་གི་འཁྲུལ་བ་ལ་སོགས་པ་མ་ནེ་མེད་པ་ཏེ་ནེ་ཅིག་གི་མཉམ་པར་བཞག་ག་མཛད་དེ་ཏེ་ནེ་ཅིག་གི་ད་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་གིས་མཚོན་པའི་ཏེ་ནེ་ཅིག་གི་ཏེ་ནེ་ཅིག་གི་ད་བདུད་མང་པོ་ཏེ་ནེ་ཅིག་འབུམ་ཕྲག་དང་བཅས་པ་བཏུལ་ལ་མཛད་དེ་ནོག་པ། བདུད་བཏུལ་བའི་མཛད་པ་ཞུ་བ་ནོག་གཉིས་པའོ། གསུམ་པའོ། སྲོད་ལ་ས་འདིར་དཔང་པོར་བཞག་ནས་སུ། བདུད་སྡེ་མི་བཟད་ཁྲོས་པའི་དཔུང་འཇོམས་པ། རྒྱལ་བ་རྒྱལ་བ་ཞེས་བྱར་ལྷག་བྱེད་ཀྱི། བསྔགས་པའི་མེ་ཏོག་འཐོར་ལ་གསོལ་བ་འདེབས་གསུངས་འདུག་ག། ད་དེ་གསུམ་ད་བཞི་པའོ་ཅི་ནོག་ཞུ་ན་སངས་རྒྱས་པའི་མཛད་པ་རེད་པ། བཞི་པ་སངས་རྒྱས་པའི་མཛད་པ། ད་སངས་རྒྱས་ཤཱཀྱ་ཐུབ་པ་མཆོག་དགུང་ལོ་དེ་ནི་ཅིག་གི་35་ལ་ཕེབས་ས་ནས། ད་དེ་ནི་ཅིག་གི་ལོ་དྲུག་དཀའ་བ་སྤྱད་ད་མཛད་ད་མང་པོ་མཛད་དེ་ནོག་པ། ད་དེ་ནི་དགུང་ལོ་35་ལ་ཕེབས་ས་ནས་ཟླ་བ་4་པའི་ཚེས་15། ད་དཔེར་ན་མདང་ཕི་ཏོག་ཙོགས་ཤིག་དེ་ནི་ང་དང་ཆུ་ཚོད་8་པ་ནས་དེ་ནི་ཅིག་10་པ་ཞིག་ཚག་པ་བཏུལ་ལ་མཛད་ན། དེ་ནི་ཚེས་པ་15འི་དེ་ནི་ཅིག་མདང་ཕི་ཏོག་ད་ག་རི་11་ནས་12་ཤིག་ཚག་པ་དེ་ནི་ད་མཉམ་པར་བཞག་ག་དགུང་ལ་མཉམ་པར་བཞག་ག་མཛད་དེ་ནོག་པ། མཉམ་པར་བཞག་ག་མཛད། མོ་ད་དེ་ནི་ཅིག་གི་བསམ་གཏན་བཞི་པའི་རབ་མཐའ་ལ་བརྟེན་ནས་ཆོས་ཉིད་ཀྱི་བདེན་པ་མངོན་སུམ་དུ་མཐོང་བ་མཛད་དེ་ནོག་པ། མཉམ་པར་དེ་ཆུ་ཚོད་1་གི་རིང་ཙོགས་ཤིག་ལ་རེད་པ། དེ་ནས་ཚེས་15འི་ཐོ་རངས། ད་དེ་ནི་ཅིག་གི་ད་ཅིའི་སྔ་ཏོག་ང་དང་ད་ཆུ་ཚོད་3་དང་4་ཙོགས་ཤིག་ལ་རེད་པ། ཆུ་ཚོད་3་དང་4་ཙོགས་ཤིག་ལ་ཐོ་རངས་རྟགས་ཀྱི་དུས་ཟེར་ཏེ་ཞུ་བ་ནོག། ད་དེའི་སྐབས་སུ་དེ་ནི་ཅིག་གི་ད་སངས་རྒྱས་མངོན་པར་རྫོགས་པ་སངས་རྒྱས་ས་མཛད་དེ་ནོག་པ། འོ་ད་དེ་ནི་ཅིག་ཉོན་མོངས་པ་ཐམས་ཅད་སྤངས། བདུད་བཏུལ། མཉམ་པར་བཞག། མངོན་པར་རྫོགས་པ་སངས་རྒྱས་ས་མཛད། འོ་ད་དེ་ལ་དེ་ནི་ང་དང་མཛད་པ་བཞི་པ་དེ་ནི་ཅིག་གི་སངས་རྒྱས་པའི་མཛད་པ་ཟེར་རིན་ཅིག་ནང་ཞུ་རུག་ག། ད་དེ་དེ་ནི་ཚིགས་བཅད་པོ་ཅི་གསུངས་ཏེ་འདུག། དགུང་ལ་བསམ་གཏན་འཛིན་བྱེད་ཐུན་ཐ་མར། འཁོར་བའི་རྒྱ་མཚོ་གཏིང་མཐའ་མེད་བརྒལ་ཏེ། ཐམས་ཅད་མཁྱེན་པའི་རིན་ཆེན་གླིང་སོན་པར། འགྲོ་བའི་དེད་དཔོན་མཆོག་དེར་གསོལ་བ་འདེབས་གསུངས་ཏེ་འདུག་ག། དེ་སོང་ད་མཛད་པ་བཞི་པ་བོ་ཅི་ཞིག་ཞུ་ན་སངས་རྒྱས་པའི་མཛད་པ་གསུངས་འདུག་ག། འོ་ད་དེ་ནས་ད་ལྔ་པ་མཇུག་པོ་ཅི་ཡིན་ནོག་ཟེར་ན་མྱ་ངན་ལས་འདས་པའི་མཛད་པ་ཞུས་མཁན་པོ་ཡིན་ནོག་ག། ད་སངས་རྒྱས་ཤཱཀྱ་ཐུབ་པ་མཆོག་དགུང་ལོ་78་ལ་ཕེབས་ཟ་ནས་དེ་ནས་སངས་རྒྱས་ལ་ཡང་བདུད་ཀྱི་གནོད་པ་དེ་ནས་ཅིག་གི་བྱུང་སྟེ་བདུད་སྡིག་ཅན་གྱིས་ད་སངས་རྒྱས་ཁྱེད་རང་དེ་ནས་ཅིག་གི་སེམས་ཅན་གྱི་བློ་དང་མཐུན་མཁན་ནི་བྱ་བ་ཅོ་མཁན་ཅིག་ཡིན་ན་ནི་དེ་ནས་ཅིག་གི་བདུད་ངའི་སྔོན་ལ་གཟིགས་ཏེ་དེ་ནས་ཅིག་གི་སངས་རྒྱས་མྱ་ངན་ལས་འདའ་གནང་ཟེར་ཏེ་བདུད་དེ་ཞུས་ཀྱག། ད་སངས་རྒྱས་འཇིག་རྟེན་འདི་ཁམས་མའི་ནང་མ་བཞུགས། ད་ཉེ་རང་གཤགས་རེ་བ། ད་ཅིག་གི་གཤགས་ན་རྒྱལ་ཆེས་འདུག། ཡི་ག་མ་བཞུགས་ཟེར་ཏེ་བདུད་དེ་གསོལ་བ་བཏབ་ཀྱག། ད་དེ་ནས་ཅིག་གི་སངས་རྒྱས་དེ་ནས་བདུད་ཀྱིས་གསོལ་བ་བཏབ་མཁན་དེའི་སྔོན་ལ་སངས་རྒྱས་ཀྱིས་དེ་ནས་ཅིག་གི་མྱ་ངན་ལས་འདའ་ཅེས་སི་ཞལ་གྱིས་བཞེས་ཏེ་མྱ་ངན་འདའ་ཀི་ཅོ་ཟ་ནས་ད་སྐུ་གཤགས་ཀི་དེ་ནས་ཅིག་གི་ཅོ་ཟ་ནས་དེ་ནས་ཡང་སངས་རྒྱས་ལ་ཡང་གསོལ་བ་བཏབ་པ་ལ་མ་གཤགས་ཟེར་རིན་ཅིག་ན་ཅིག་འཇིག་རྟེན་ཁམས་མའི་ནང་བཞུགས་ཟེར་རིན་ཅིག་ན་གསོལ་བ་བཏབ་པ་ལ་དེ་ནས་ཅིག་གི་བྲམ་ཟེ་སུ་ཀ་སིདྡྷི་ཞུས་མཁན་དང་དགེ་བསྙེན་ཙུནྡ་ཟེར་ཏེ་ཁོང་གཉིས་ཀས་ཡང་སངས་རྒྱས་ལ་གསོལ་བ་བཏབ་སྟེ་འཇིག་རྟེན་ཁམས་མའི་ནང་བཞུགས་ཆོས་གསན་རིན་ཅིག་ན་བཞུགས་ས་མཛད་ཟེར་ཏེ་ཞུ་བ་ཕུལ་ཀྱག། དེ་ནས་བྲམ་ཟེ་སུ་ཀ་སིདྡྷི་དང་དགེ་བསྙེན་ཙུནྡ་གཉིས་ཀས་སྔོན་ལ་གཟིགས་ཏེ་སངས་རྒྱས་སི་ད་རུང་ལོ་གཉིས་དེ་ནས་ཐེག་པ་བཞུགས་ཅེས་སི་ཞལ་གྱིས་བཞེས་ཏེ་དེ་ནས་ལོ་གཉིས་ད་རུང་ཐེག་པ་བཞུགས་ས་མཛད་དེ་དེ་ནས་དེའི་སྐབས་སུ་ལོ་གཉིས་སི་ནང་མྱ་ངན་ལས་འདས་པའི་མདོ་ཟེར་རིན་ཅིག་ནང་ཆོས་ཀུན་དེ་ནས་ཅིག་གསུང་བ་མཛད་དེ་ནོག་ག། དེ་ནས་དགུང་ལོ་80་ལ་ཕེབས་ཟ་ནས་དེ་ནས་ཅིག་གི་ད་ང་དང་གདུལ་བྱ་རྟག་འཛིན་ཅན་ཟེར་ཏེ་ང་དང་རེ་བ་ང་དང་མ་ནི་ཅིག་གི་རྟག་པ་ཁོ་རང་རྐྱང་རྐྱང་བསམ་མི་ཅིག་ན་འདུག་ཟེར་ནོག་ག། ཅིའི་ནང་མ་ནི་ཤི་ཅེས་ཤིག་ཡོད་ད་ཡི་བསམ་མཁན་ཅིག་དྲན་ན་མ་ནོག་ག། མ་ནི་མི་རྟག་པ་ཞིག་བསམ་མ་མ་ནོག་ག། མ་ནི་ཅིག་གི་འདུག་ག་ནོག། ཤི་ཅེས་མེད་ཀྱག། ཚར་ཅེས་མེད་ཀྱག། རྫོགས་ཅེས་མེད་ཀྱག། འོ་ད་དེ་ནས་ཅིག་གཏོར་ཅེས་མེད་ཀྱག་ཟེར་རིན་ཅིག་ན་ང་དང་དེ་ཟུག་ཞིག་གི་ད་ཡོད་མཁན་ནི་མི་གུན་ནི་ཕི་ཡ་དེ་ཟུག་ཞིག་གི་མི་གུན་ནི་ཕི་ཡ་ད་འོ་ཤི་ཅེས་ཤིག་ཡོད་ཀྱག་རེ། སྐྱེ་བའི་ཐ་མ་ཤི་ཡ་ནོག། འོ་ད་ཅིག་བསགས་པའི་ཐ་མ་ཟད་ད་ནོག། འོ་ད་དེ་ནས་ཅིག་གི་གང་ལྟར་མི་རྟག་པའི་རང་བཞིན་དེ་ཟུག་ཞིག་ཡིན་ནོག་ཟེར་མཁན་ནི་ད་ཅིག་གི་བརྡ་སྟོན་ན་མཛད་དེ་ནོག་ག། ད་མྱ་ངན་ལས་འདས་པའི་ཚུལ་བོའང་ཁྱེར་ཏེ་ན་ཡུལ་རྩྭ་མཆོག་གྲོང་ལ་དེ་ནས་ཅིག་གི་ད་སྐུ་གཤེགས་པའི་ཚུལ་དེ་ནས་ཅིག་གི་སྟན་ན་མཛད་དེ་ཡོད་དེ་ནོག་ག། ད་དེའི་མཛད་པ་བོ་ཁྱེར་ཏེ་ན་ལྔ་པ་དེ་ནས་ཅིག་གི་མྱ་ངན་ལས་འདས་པའི་མཛད་པ་ཞུ་བ་ནོག། ད་དེའི་དུས་ཆེན་ལྔ་འཛོམས་ནི་ད་དེ་ཟུག་ཞིག་ཡིན་ནོག་ག། ད་རྩི་སྲོལ་སོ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 ་ཡོད་པའི་ནང་ནས་ད་དུས་ཆེན་ལྔ་འཛོམས་ཟེར་ཏེ་ད་དེའི་ལྔ་པོ་དེ་ཟུག་ཞིག་ཡིན་ནོག། ད་དུས་ཆེན་དེ་རྣམས་སུ་དེ་ནི་ཅིག་ང་དང་དགེ་བ་ལ་བརྩོན་ཐུབ་པ་ཡིན་ན་ཆོས་སྒྲུབ་ཐུབ་པ་ཡིན་ན་དེ་ནི་ད་ཅི་གོང་དུ་ཞུ་བ་ཙོགས་ལ་ང་དང་ཕན་ཡོན་བསམ་གྱིས་མི་ཁྱབ་པ་ཐོབ་ཅེས་ཡོད་དེ་ནོག། ཕན་ཡོན་རེ་རེ་གཉིས་གཉིས་ཐོབ་པ་མ་ཟད་དེ་ནི་ཅིག་གི་ཕན་ཡོན་འབུམ་འགྱུར་འབུམ་འགྱུར་པའི་ང་དང་འགྱུར་ཆ་ཅེས་སི་དེ་ནི་ཅིག་གི་བྱིན་རླབས་དང་ནུས་པ་བསམ་གྱིས་མི་ཁྱབ་པ་བཞུགས་སེ་ཡོད་དེ་ནོག། སོང་པ་སང་ང་དང་ས་ག་ཟླ་བའི་དུས་ཆེན་པོ་ཁྱེར་ཏེ་ན་དམིགས་བསལ་བཅོས་ཏེ་ཟླ་བ་གཅིག་ཉན་ན་ནི་ཟླ་བ་གཅིག་གང་པོ་ཧ་ལ་ང་དང་ཉན་ན་ནི་ཟླ་བ་གཅིག་གང་པོ་མ་ནི་ཤ་མི་ཟ་ཅེས་རྫུན་མི་བཏང་ཅེས་ད་སྡིག་པའི་ལས་དུས་རྒྱུན་བཅོ་ཡིན་ཅི་ན་ཡོད་ན་མ་ཟ་ད་ང་དང་འདུག་དགོས་ས་ནོག། ད་དུས་རྒྱུན་མ་ཉན་ན་རེ་ད་ཅིག་གི་ད་དེ་རིང་གི་ཞག་པོ་ད་ག་ནས་བེད་ང་དང་ཤ་ཟ་ད་ཅིག་གི་ཆང་འཐུང་རྫུན་བཤད་ད་ཅིག་གི་མི་དགེ་བའི་ལས་མ་ནི་ཅིག་གི་ཆུང་ངུན་ཅིག་ཡིན་ན་ཡང་མ་ནི་མི་བཅོ་བསམ་དེ་རེ་བ། འོ་ད་དགེ་བའི་ལས་པོ་ཁོ་རང་བཅོ་ཡིན་བསམ་སྟེ་དེ་རིང་གི་ཞག་པོ་ད་ཀམ་སེ་ཀམ་ང་དང་དེ་ཟུག་ཞིག་གི་ང་དང་ཆོས་ལ་བརྩོན་དགོས་ས་ནོག་ག། དེ་ནས་ད་ཡང་ཙ་པིག་ཞིག་དེ་ལ་ང་དང་དུས་ཆེན་ཁ་ཅིག་ད་གསུམ་འཛོམས་བཞི་འཛོམས་ཡིན་ནོག་ཟེར་མཁན་ནི་དེའི་སྐོར་པོ་ཙ་པིག་ཞིག་མ་ཞུས་བཏང་ན། ག་ཟུག་ཞིག་ལ་དེ་ནི་ཁྱད་པར་ཆ་ཀྱག་ཞུ་ན་ད་དེ་ནི་ད་ཅི་ཞུ་བ་ཙོགས་ལ་ད་སྐུ་བལྟམས་པའི་མཛད་པ་བོ་ཁྱེར་ཏེ་ན་ང་དང་ཅི་ཟེར་ཕྱིན་ད། ཡུམ་གྱི་ལྷུམས་སུ་ཞུགས་པའི་མཛད་པ་དེ་དང་སྐུ་བལྟམས་པའི་མཛད་པ་བོ་དེ་སོ་སོ་ཡིན་ནོག། དེ་ཞག་གཅིག་ག་མ་ནོག་ཟེར་མཁན་ནང་ཁ་ཅིག་གི་མོལ་ལ་ནོག་ག། ད་ང་དང་ཀུན་མཁྱེན་པདྨ་དཀར་པོའི་དེ་ནི་ཅིག་གི་མ་རྒྱུད་དེ་ཡོད་མཁན་ནི་ད་ཅིག་གི་སློབ་མ་མཁས་དབང་སངས་རྒྱས་རྡོ་རྗེ་ཡིན་འགྲོ། ད་དེ་ནི་ཅིག་གི་མཁས་གྲུབ་ལྷ་དབང་བློ་གྲོས་ཟེར་ཏེ་ཡང་ཁོ་རང་ཕྱོགས་སློབ་མ་སོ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 ་ཡོད་དེ་ནོག་ག། དེ་ཀུན་ནི་ལུགས་ལ་བརྩི་སྲོལ་མི་འདྲ་བ་སོ་སོ་ཡོད་དེ་ནོག། སོང་པ་སང་ད་དེ་ནི་ཅིག་གི་ད་དེ་ཁྱད་པར་ཙོགས་ཤིག་མ་ཞུས་བཏང་ན་རོ། མདོར་ན། ད་ཀུན་མཁྱེན་ཁོ་རང་དེ་ནི་ཅིག་གི་ཞལ་བཞུགས་ས་ནས་དེ་ནི་ཅིག་གི་གསུངས་ཚར་ཏེ་ཡོད་ཀྱག། ཀ་བོ་ང་དང་སངས་རྒྱས་ཤཱཀྱ་ཐུབ་པ་མཆོག་ཡུམ་གྱི་ལྷུམས་སུ་ཟླ་བ་12་དེ་ནི་ཅིག་གི་བཞུགས་ཏེ་ཡིན་ཟེར་ཏེ་རེ་བ། ན་ནིང་ངི་དཔེར་ན་ད་ཟླ་བ་4་པའི་ཚེས་15་ཅིག་ལ་ཙོགས་ཤིག་ལ་ཡུམ་གྱི་ལྷུམས་སུ་བཞུགས་པ་མཛད་ན། དེ་ནི་ཅིག་གི་ད་ད་ལོའི་ཚེས་པ་ཟླ་བ་4་པའི་ཚེས་པ་15་ཙོགས་ལ་དེ་ནི་ཅིག་སངས་རྒྱས་སྐུ་འཁྲུངས་པ་མཛད་དེ་ནོག། སོང་པ་སང་ལོ་གཅིག་འདྲ་འདྲ། དེ་ནི་ཅིག་ཡུམ་གྱི་མངལ་ད་ཅི་ཞུ་བ་ཙོགས་ལ་དེ་ནི་ཅིག་གི་ང་དང་ཞིང་ཁམས་མ་སྤྲུལ་ལ་མཛད་དེ་དེ་ན་བྱང་ཆུབ་སེམས་དཔའ་ཀུན་ལ་ཆོས་གསུང་རིན་ཅིག་ན་བཞུགས་ཀྱག། སོང་པ་སང་ཟླ་བ་གཅིག་ལོ་གཅིག་གི་སྟིང་ནས་འདྲ་འདྲ་དེ་ནི་ཅིག་སངས་རྒྱས་སྐུ་འཁྲུངས་པ་མཛད་དེ་ནོག་ག། དེ་དེ་ནི་ཅིག་གི་ད་རྒྱབ་རྟེན་ལུང་ཁུངས་ཟེར་ནང་རེ། དེ་གི་དེ་ནི་ཅིག་གི་ད་ རྒྱུད་བརྟག་གཉིས་གུན་ནི་ནང་དེ་ནི་ཅིག་གི་གསུངས་ཏེ་ཡོད་ཀྱག། འོ་དེ་རེད། ད་དེ་སོང་ན་ད་དེ་ནི་བདུད་བཏུལ་བ་དེ་ལ་ཡང་ཙ་པིག་ཞིག་རྩོད་པ་ཡོད་དེ་ནོག། ཁ་ཅིག་གིས་བདུད་བཏུལ་བ་དེ་དང་སངས་རྒྱས་པའི་དུས་པོ་མཉམ་པོ་མ་ནོག། ཞག་སོ་སོ་ཡིན་ནོག་ཟེར་གི་མོལ་མཁན་ནང་ཡོད་དེ་ནོག། སོང་པ་སང་ད་དེ་མ་ཞུས་ཏང་ན་རེ་བ། ད་སོས་ལ་ཟེར་རིན་ཅིག་ནང་འདུག་ག། སོས་ལ་ས་དེར་དཔང་པོ་བཞག་ནས་སུ། བདུད་སྡེ་མི་བཟད་ཁྲོས་པའི་དཔུང་འཇོམས་པ། ད་སོས་ཟེར་མཁན་ནི་དུས་པོ་ནམ་ཡིན་ནོག་ཞུ་ན་མ་ཏོ་ད་ཅི་ངས་ཞུས་པིན་ན། སོས་ཟེར་མཁན་ནི་དུས་པོ་ཁྱེར་ཏེ་ན་ཚེས་པ་14་ལ་གོ་ཅེས་མ་ནོག། ད་དེ་ནི་ང་དང་ད་མདང་དེ་རིང་གི་དུས་ཚོད་རྩི་བ་ཙོགས་མ་ཡིན་པར་བ། ང་དང་མདང་དེ་རིང་གི་དུས་ཚོད་པོ་ང་དང་ག་ཟུག་རྩི་ཡིན་ནོག་ཟེར་ན། མདང་ང་དང་ག་རི་12་སི་སྟིང་པོ་ནི་ཅབ་དེ་ནི་ཅིག་གི་ག་རི་12་དང་མི་ནེ་1་ཆ་གཅིག་ནང་ང་དང་ཅི་ཤོད་དེ་ནོག་ཟེར་ན། ཚེས་པ་14་ནི་15་བོ་གྱུར་ཏེ་ནོག། དཔེར་ན་ཌེཊ་ང་དང་དེ་ནི་ཅིག་གི་ད་གང་ལྟར་དེ་ནི་ཅིག་གི་6་ཡིན་ན་ད་7་ལ་གྱུར་ཏེ་ནོག་ག། ང་དང་སྤྱིར་བཏང་ད་མདང་དེ་རིང་ལུགས་སྲོལ་ཙོགས་ཤིག་ལ་ཟེར་ན་རེ། མདང་དེ་རིང་རྩི་སྲོལ་ཙོགས་ཤིག་ལ་སྔན་མ་ཡིན་ན་དེ་ཟུག་མེད་དེ་ནོག་ག། ཁོ་དེ་ནི་ཅིག་གི་ང་དང་ཆུ་ཚོད་འཁོར་ལོ་བརྟག་དཔྱད་མེད་དེ་ནོག། ཁོ་གཟའ་དང་སྐར་མ་ནམ་མཁའ་ལ་ལྟ་སྟེ་རྩིས་ཁོ་རང་ཅོ་བ་ཀྱག། ད་དེ་ནི་ད་སོས་འཁོར་ཕག་གི་དུས་ཟེར་རིན་ཅིག་ནང་ད་དུས་དེ་ལ་མིང་བཏགས་སེ་ཡོད་ཀྱག། ད་དེ་སོས་འཁོར་ཕག་གི་དུས་པོ་ནམ་ཡིན་ནོག་ཞུ་ན། ནམ་ཅིག་ཙོགས་ཤིག་ཕོག་ག་ཀྱག་ཟེར་ན། མདང་ང་དང་ཆུ་ཚོད་དེ་ནི་ཅིག་གི་9་པ་ནས་10་པ་ཞིག་ཚག་པ། ཡང་8་པ་ནས་10་པ་ཞིག་ཚག་པ་ཞིག་ནི། ཡང་8་པ་ནས་10་པ་ཞིག་ཚག་པ་བོ་ཁྱེར་ཏེ་ན་ང་དང་སོས་འཁོར་ཕག་གི་དུས་ཟེར་རིན་ཅིག་ནང་། དེ་ཟ་ནི་ང་དང་ཚེས་པ་15་ཤར་ཚར་ཏེ་ནོག། ཚེས་པ་12་དབུགས་ཙོགས་དང་མ་སོང་ན་ལེན་ཚར་ཏེ་ནོག་ག། ད་རྩིས་ཀྱི་དབང་དུ་བྱོན་ན་ཚེས་15་བོ་གྱུར་ཚར་ཏེ་ནོག། འོ་ད་དེ་ནས་ཅིག་གི་དེ་སོང་ན་ང་དང་སོས་ཟེར་མཁན་ནི་སོས་འཁོར་ཕག་གི་དུས་ཟེར་རིན་ཅིག་ནང་ད་རྩིས་ལུགས་ན་དེ་ཟུག་ཡོད་ཀྱག། ད་མདང་དེ་རིང་ང་དང་རགས་རྩིས་ཀྱི་དབང་དུ་བཏང་སྟེ་ད་མདང་ཙོགས་ཤིག་སོང་སྟེ་ནོག་པ། དེ་རིང་སོ་སོ་སོང་སྟེ་ནོག། དེ་བོ་མ་ནོག། ང་དང་སྔ་མའི་ལུགས་སྲོལ་ཙོགས་སེ་རྩིས་ཀྱི་དབང་དུ་བཅོས་པ་ཡིན་ན་ཚེས་པ་12་དབུགས་པོ་ནན་ཚར་ཀྱག། མདང་ཆུ་ཚོད་9་པ་ནས་10་པ་ཞིག་ཚག་པ་ཚེས་པ་12་དབུགས་ནན་ཏེ་ཚེས་པ་15་ཤར་ཚར་ཀྱག་ར་བ། སོང་པ་སང་དེའི་ཤོད་ད་དེ་ནི་སོས་ལ་བདུད་བཏུལ་དགུང་ལ་མཉམ་པར་བཞག། དགུང་ཟེར་མཁན་ནི་དུས་པོ་ཁྱེར་ཏེ་ན་ནམ་ཡིན་ནོག་ཞུ་ན། ང་དང་ད་དེ་ནི་ཅིག་གི་ཆུ་ཚོད་11་ནས་12་ཙོགས་ཤིག་ལ་ར་བ། ཆུ་ཚོད་12་ནས་11་ཞིག་ཚག་པ་དེ་ནི་སངས་རྒྱས་བཅོམ་ལྡན་འདས་མདང་ཕི་ཏོག་ད་ཆུ་ཚོད་12་ནས་11་ཚག་ཅི་ཟེར་ང་དང་11་ནས་12་ཚག་པ་ཅི་མཛད་ཀྱག་ཞུ་ན། བསམ་གཏན་བཞི་པའི་རབ་མཐའ་ལ་གནས་མཉམ་པར་བཞག། དེ་ནི་ཅིག་གི་ཆོས་ཉིད་ཀྱི་བདེན་པ་མངོན་སུམ་དུ་མཐོང་བ་མཛད་དེ་ད་མཉམ་པར་བཞག་ག་མཛད་དེ་ནོག་པ། དེའི་དགུང་ལ་མཉམ་པར་དེ་ཟུག་ཞིག་བཞག་ག་མཛད་དེ་ནོག། དགུང་ཟེར་བ། ནམ་ཕྱེད་བྱེ་བ་ཟེར་རིན་ཅིག་ནང་མིང་བཏགས་སེ་འདུག་ག། དེ་དུས་སི་མིང་བོ་དེ་ཟུག་ཡོད་ཀྱག་སྔན་མ་ཡིན་ན། ད་དེ་ནི་ཐུན་ཐ་མ་བོ་ནམ་ཡིན་ནོག་ཟེར་ན། དེ་ནི་ཅིག་གི་སངས་རྒྱས་ཐོ་རངས་ཀ་གི་དུས་ཞུ་རུག་ག། ད་སངས་རྒྱས་སངས་རྒྱས་པའི་དུས་བོ་ཁྱེར་ཏེ་ན་ང་དང་ད་ཅི་སྔ་ཐོག་ཆུ་ཚོད་3་དང་4་ཙོགས་ཤིག་ལ་དེ་ནི་སངས་རྒྱས་སངས་རྒྱས་ས་མཛད་དེ་ནོག། སོང་ང་ད་ཚེས་པ་15་གཅིག་ཁོ་རང་ལ་དེ་ནི་ཅིག་གི་དང་པོ་དེ་ནི་ཅིག་གི་བདུད་བཏུལ་བ་མཛད། དེ་ནི་ང་དང་མཉམ་པར་བཞག་ག་མཛད་དེ་ནོག། དེ་ནི་ད་ཐུན་ཐ་མ་དེ་ལ་དེ་ནི་སངས་རྒྱས་སངས་རྒྱས་ས་མཛད་དེ་ནོག་ག། དེ་གསུམ་ཀ་བོ་ཁྱེར་ཏེ་ན་ཚེས་པ་15་ཁོ་རང་ལ་ཡིན་ཟེར་རིན་ཅིག་ནང་དེ་ལ་དེ་ནི་ཅིག་གི་རྒྱབ་རྟེན་ལུང་ཁུངས་ཟེར་ནང་རེ་ད་གང་ལྟར་རྩོད་པ་མ་ནི་མེད་པའི་ཐོག་ནས་ད་ང་དང་ཁ་ཅིག་གི་ད་དེ་ཟུག་མོལ་ཀ་ནང་ཡོད་དེ་ནོག། སོང་པ་སང་དེ་ཏན་ཏན་ནང་ད་དེ་ན་ཡིན་ཅེས་འདུག། སོང་པ་སང་ད་ཡིན་ན་ཡིན་ངས་ཡིན་ཅེས་འདུག་ཟེར་ཤེས་ཤིག་ཅང་ཁྱད་པར་མེད་ཀྱང་རང་རང་སོ་སོ་བརྟག་དཔྱད་ཅོ་དགོས་ས་ནོག་པ། ད་ཅི་ཡིན་ནང་དེ་ནི་ཅིག་མཁས་པ་གུན་ནི་དེ་ཟུག་མཁས་པ་གུན་དེ་ཟུག་མོལ་ཏེ་མཛད་དེ་ཡོད་ཀྱག། སོང་པ་སང་ད་གལ་ཏེ་སྐྱིད་ང་དང་ར་བ། དེ་ནི་ཅིག་སངས་རྒྱས་བདུད་བཏུལ་བ་བོ་ཚེས་14་ལ་གོ་ཆ་ན་སྐྱོན་ཅི་ཆ་ཀྱག་ཞུ་ན། ད་དེ་ནི་ཅིག་གི་སངས་རྒྱས་སངས་རྒྱས་ས་མཛད་ཟ་ནི་དེ་ནི་ཅིག་གི་བདག་འཛིན་དེ་ནི་ཅིག་གི་བྱུང་ཡོད་ཀྱག་ཟེར་རིན་ཅིག་ནང་། དེ་ང་དང་ད་ཅིག་གི་ཐེག་དམན་ཡིན་འགྲོ་ཐེག་པ་ཆེན་པོ་ཡིན་འགྲོ་ཡ་གསང་སྔགས་རྡོ་རྗེ་ཐེག་པ་ཡིན་འགྲོ་ཚང་མས་དེ་ནི་ཅིག་སངས་རྒྱས་སངས་རྒྱས་ཟ་ནི་བདག་འཛིན་པོ་བྱུང་ཟེར་རིན་ཅིག་ནང་ཚང་མས་ཁས་ལེན་ཅོ་ཀྱག་ར་བ། ད་བདག་འཛིན་པོ་ཁྱེར་ཏེ་ན་ཚེས་པ་14་ཙོགས་ཤིག་ལ་མ་ནི་ཡོང་བ་མ་ནོག་ཟེར་རིན་ཅིག་ནང་མོལ་འདུག་ར་བ། ཚེས་པ་14་ལ་བདག་འཛིན་ཤར་ཅེས་སི་མི་སྲིད་པ་ཙོགས་ཤིག་མོལ་འདུག། བདག་འཛིན་པོ་ཁྱེར་ཏེ་ན་ཚེས་པ་15འི་སྟེང་ནས་མ་ནི་ཤར་ར་མེད་ཀྱག། ཚེས་པ་15་སླེབས་པ་ཅིག་དང་ཡ་16་ཞིག་ད་དེ་ཟུག་ཞིག་ལ་མ་གཏོགས་དེ་ནི་ཚེས་པ་14་ལ་བདག་འཛིན་མ་ནི་ཡོང་མི་སྲིད་ད་ནོག། བདག་འཛིན་ཡོང་མ་ནི་མ་སྲིད་ད་ཡིན་ན་ཚེས་པ་14་ལ་དེ་ནི་ཅིག་གི་བདུད་བཏུལ་ནས་དེ་ནི་ཅིག་གི་ད་སངས་རྒྱས་པ་དེ་དེ་ནི་ཡང་མི་སྲིད་པ་ཙོགས་ཤིག་ཡང་དེ་ཀ་ནས་ང་དང་ཁོ་ནི་ད་མཁས་པ་གུན་དེ་ཟུག་མོལ་འདུག་ག། ད་གང་ལྟར་དེ་ནི་ཅིག་གི་བདུད་བཏུལ་བ་དེ་ཚེས་པ་15་ཁོ་རང་ལ་ར་བ། དེ་ནི་ཅིག་གི་ཡིན་ནོག་མོལ་ལེན་ཅིག་ནང་མོལ་འདུག། དེ་ན་ནང་བཞིན་ལ་མཉམ་པར་བཞག་པ་མཛད། དེ་ནི་སངས་རྒྱས་དགོས་ས་ནས་སྟན་ཐོག་གཅིག་ལ་སངས་རྒྱས་དགོས་ས་ནོག་པ། དུས་དུས་མཉམ་པར་བཞག་སངས་རྒྱས་ས་མཛད་དགོས་ས་ནོག་པ། འོ་དེ་ཟུག་ཅིག་ད་ང་དང་དེ་རིང་ཚེས་པ་15་ང་དང་ད་ཅིག་གི་མ་དོ་མདང་ད་རེད། ད་ཅིག་མདང་ནང་ད་དེ་རིང་ཞུ་ནང་རེད། ང་དང་ཆུ་ཚོད་ད་ཅིག་མཚན་ནི་ཆུ་ཚོད་12་ནས་དེ་ནི་ཅིག་སྔ་ཐོག་ཆུ་ཚོད་6་ཚག་པ་དེ་ནི་བདག་འཛིན་འདུག་མོལ་ལེན་ཅིག་ང་མོལ་འདུག་ག་སོང་པ་སང་བདག་འཛིན་ཡོད་ན་ང་དང་མ་དེ་ནི་རྒྱལ་ལ་ཞུ་དེ་ནོག་མ་ཆོས་ཞུ་ཁན་པོ་ལ་རོ་བ་དེ་ནི་ཅིག་གི་དགེ་བ་དེ་ནི་ཐེབས་པས་ཀྱང་ཐེབས་པ་ཐོབ་ཅེས་སི་མ་ང་དང་ཕན་པ་དང་ནུས་པ་ཡོད་དེ་ནོག་སོང་པ་སང་། ང་དང་ད་དེ་ཟུག་ཞིག་ཞུ་ཅེས་ཡིན། མང་པོ་ཞིག་ཅང་ཞུ་ཅེས་མེད། ང་དང་ས་ག་ཟླ་བ་བོ་ཁྱེར་ཏེ་ནང་དེ་ནི་གཞན་ནི་ད་ཅིག་གི་དུས་ཆེན་གཉིས་འཛོམས་ཡིན་ནོག་གསུམ་འཛོམས་ཡིན་ནོག་དེ་ནི་ཅིག་གི་ཡང་ཡིན་ནོག་མ་ནོག་ཟེར་ང་དང་ཅང་རྣམ་རྟོག་བཅོ་དགོས་ཤེས་མེད་ཀྱག་ཁོ་ཁོ་རང་ཡང་ཅིག་གི་བཤད་ཚུལ་ཡང་འཇིག་རྟེན་པའི་བློ་དང་མཐུན་ཏེ་ཡང་བཤད་མཁན་ནང་ཡོད་དེ་ནོག་ཁ་ཅིག་གི་རེད་བ། ཁ་ཅིག་གི་ད་ཅི་ཞུ་བ་ཙོགས་ལ་རགས་རྩིས་ཀྱི་དབང་དུ་བཏང་སྟེ་བཤད་མཁན་ནང་ཡོད་དེ་ནོག་རགས་རྩིས་ཟེར་ན་དཔེར་ན་ང་དང་མདང་དེ་རིང་དུས་རྩིས་ཡ་ཙོགས་ལ་རེད་བ། མདང་དེ་རིང་དུས་རྩིས་ཡ་ཙོགས་ལ་ཡང་ཁ་ཅིག་གི་དེའི་དབང་དུ་བཏང་སྟེ་བཤད་མཁན་ནང་ཡོད་དེ་ནོག་ད་ཞིབ་ཆ་བཅོས་ཏེ་ངོ་ནས་ཚང་མ་དེ་ནི་ཅིག་གི་ངས་མང་ཉན་ནང་མང་པོ་ཉན་པིན་པ་ཤོ་གསུང་མཁན་པོ་ད་དེའི་ནང་ནས་ང་རང་ཅིག་ད་བློ་ལ་བབ་པ་ཙོགས་ཤིག་འོ་ཡིན་ཅི་འདུག་གས་བདེན་པ་ཙོགས་ཤིག་འདུག་གས་ཟེར་གཞན་ཀུན་བདེན་པ་མ་ནོག་ཟེར་ཏེ་མ་ནི་ཡང་ཁོ་རང་བཤད་ཚུལ་སོ་སོ་ཡོད་འགྲོ་པ། འོ་ད་དེ་ཟུག་ཤིག་ཡིན་ཅི་འདུག་གས་བསམ་བསམ་ཅིག་པོ་ཁྱེར་ཏེ་ན་ང་དང་དུས་ཆེན་ལྔ་འཛོམས་པོ་ཙིག་རེད། ང་དང་ཅིག་གི་ད་ང་རང་ད་ཅིག་སློབ་དཔོན་ཞུ་ནང་རེད་དགེ་རྒན་ཞུ་ནང་རེད་ཚང་མས་དེ་ན་མོལ་བ་སང་དེ་ན་འོ་ད་ཅིག་གི་གོ་བདེ་རིགས་ཙོགས་ཤིག་དང་། དེ་ནི་ཅིག་སེམས་ལ་ངེས་པ་ཙོགས་ཤིག་ཡོང་འདུག་གང་ལྟར་དེ་ནི་གཞན་ནི་མོལ་མཁན་ཚང་མའང་དེ་ནི་བདེན་པ་ཡིན་ནོག་དེ་ལ་ཅང་ནོར་བ་དང་འཁྲུལ་བ་ཞིག་ཅང་མེད་དེ་ནོག་ཁོ་འཇིག་རྟེན་པའི་བློ་དང་མཐུན་ནོག་ཆོས་བཤད་ཙ་ནི་འཇིག་རྟེན་པའི་བློ་དང་མཐུན་ཏེ་བཤད་དགོས་ས་ནོག་པ། དེ་དང་མཐུན་པའི་ཡང་ཁོ་རང་སྤེ་ར་སོ་སོ་ཞིག་ཡོད་དེ་ནོག་དེ་ལ་ང་དང་སྐྱེ་བོ་སྐྱེ་མོ་གུན་ནི་ང་དང་རྣམ་རྟོག་ཞིག་ཅང་བཅོ་དགོས་ཤེས་མི་རུག་པ། གཉིས་མ་ནོག་གསུམ་མིན་ནོག་གཅིག་བཞི་ཡིན་ནོག་ཟེར་འདུག་ཁ་ཅིག་ལྔ་ཡིན་ནོག་ཟེར་འདུག་ང་དང་དེ་ན་ཅང་བཞུགས་དགོས་ཤེས་མེད་ཀྱག་རེད་བ། ང་དང་དེ་ཡིན་མཁན་པོ་ཅི་ཡིན་མཁན་པོ་ཤེས་ཏེ་ང་དང་ཆོས་པོ་མཛད་དེ་འོ་ད་དེ་ནི་ཅིག་སྡིག་པ་དགོས་པའི་སྡིག་པ་གུན་སྤོང་། དགོས་རང་ང་དགོས་པའི་དགེ་བ་གུན་སྒྲུབ་རེད་བ། དེ་ནི་དེ་ན་ཡང་ཚང་མའི་སང་ང་དང་ཕན་ཐོགས་ཆེ་ཤོས་པོ་རེད་བ། དེ་སོང་། འོ་ཡ་ད་དེ་ཟུག་ཞིག་མ་གཏོགས་ཅང་ཞུ་ཅེས་མེད། ཚང་མ་ལ་ད་ཐུགས་རྗེ་ཆེ། ད་སྒྲོལ་ཆོག་པོ་ཁྱེར་ཏེ་ན་ད་ང་དང་ད་ཅི་ཞུ་ཅེས་ད་ཐོ་རེམ་ཕར་ལ་ཟེར་ནང་རེད། ད་ཚང་མས་རང་རང་སོ་སོ་ཐང་པ་རང་རང་སོ་སོ་ས་ལ་མཛད། ད་ང་དང་ཨོན་ལའིན་པོ་ད་ཕལ་ཆེར་ཡོང་བ་མེད་འགྲོ་བསམ་འདུག་ད་ཡོང་ཨོན་ལའིན་བཅོ་བ་ལ་ད་མི་གུན་ནང་ཚང་མ་རང་རང་སོ་སོ་ཧི་ལིང་སོང་བ་སང་དེ་ནི་ཅིག་གི་ཐུགས་རྗེ་སང་ཡོང་བ་མེད་འགྲོ། སོང་པ་སང་ང་དང་སན་ཌེ་རིམས་ལ་ང་དང་དེ་ནི་ཅིག་གི་ཨོན་ལའིན་བཅོ་ན་ལྡེ་མོ་ཞིག་ཏུ་ཅི་འདུག་བསམ། སན་ཌེ་ང་དང་ཡང་ཅིག་གི་ང་དང་ཚང་མ་མཉམ་པོ་བཅོས་ཟེར་བ། ད་དུས་རྒྱུན་ནི་རང་རང་སོ་སོ་ཁོམ་མང་མེད་འགྲོ། དེ་ནི་ཅིག་ཁ་ཅིག་ཁོམ་མཁན་ཡོད་ན་ཡང་ད་མ་ནི་མགྱོགས་སུ་མང་པོ་སོང་འདུག་པ་རིང་སོང་འདུག་པ་ཙིག་ཞིག་ཐུན་ཅིག་ཡོད་ན་ཡང་བསམ་མཁན་ནང་ཡོད་འགྲོ་རེད་བ། དེ་ནི་ཅིག་ཡང་ཁ་ཅིག་ཡང་རང་རང་སོ་སོ་ཁ་ཏོན་པོ་འདང་མེད་པ་བཅོས་ཏེ་མ་ནི་ཁ་གྲངས་ཁ་གྲངས་སིལ་ཏེ་ཡང་ལས་ལ་ཆེན་བསམ་མཁན་ནང་ཡོད་འགྲོ་བ། དེ་ཟུག་བཅོ་ནའང་འགྲིག་དེ་ནོག་པ། གང་ལྟར་ཅི་ཡིན་ནང་མ་ནི་ཅིག་ཉན་ན་དེ་ནི་ཅིག་ད་ཨོབ་ཤན་གསུམ་ཙོགས་ཤིག་ཡོད་དེ་ནོག་པ། ཉན་ན་ནི་མ་ནི་མདང་དང་བཅོས་པ་མཉམ་པོ་ང་དང་ཞག་དང་ས་ལ་ཙོགས་ལ་ཕུལ་ཅེས་ཡིན་ནོག་དེ་ཟུག་ཞིག་མ་བྱུང་ན་འབྲིང་པོ་དེ་ནི་མདང་མེད་པའི་ཁོ་རང་ཁ་གྲངས་ཤར་ཤར་དེ་ནང་མང་པོ་འགོར་ར་མ་ནོག་པ། མདང་དང་བཅོས་པ་བཅོ་ན་ང་དང་གན་ཊ་1་ནང་ཕེད་ཙོགས་ཤིག་འགོར་འདུག་ག་ད་མདང་མེད་པ་ཁ་གྲངས་ཁ་གྲངས་བཅོ་ན་ང་དང་མི་ནིཊ་40 50་ཞིག་ཡིན་ན་ཚར་ར་ནོག་ད་མ་ནི་དེ་ནི་ཅིག་གི་དེ་གཉིས་ཀ་བཅོ་ཅེས་སི་དུས་མེད་ན་ད་སྒྲོལ་མ་འདོན་ཅེས་པོ་མ་བོར་ར་རེད་བ། ང་དང་ཨི་ཀ་ནི་ང་དང་སྒྲོལ་མ་ཁོ་རང་གཅིག་པོ་ཞིག་ཆོ་ག་མེད་པ་ཆེ་ང་དང་སྒྲོལ་མ་ལན་གསུམ་ཙོགས་ཤིག་ང་དང་བསགས་ན་དེའང་ང་དང་མ་ནི་ཕན་ཐོགས་རེད་བ། ང་དང་དག་ས་འཇིག་རྟེན་ནི་ཁམས་མི་ནང་ནད་ཡམས་པོ་མ་ཤི་ཡ་ཡོད་དེ་ནོག་དེ་ན་ནང་བཞིན་ནད་ཡམས་པོ་དེ་ནི་ཅིག་གི་མགྱོགས་པ་དེ་ནི་ཅིག་གི་འཇིག་རྟེན་ནི་ཁམས་མི་ནང་ནི་ཡལ་ཅེས་སི་ང་དང་སྨོན་ལམ་བཏབ་པའི་ཅིག་ན་མཉམ་པོ་སྒྲོལ་མ་འདོན་ན་མཛད་ཅེས། དེ་ན་ནང་བཞིན་ལ་ད་དག་ས་ང་དང་རྒྱ་གར་དང་རྒྱ་མིའི་བར་ལ་དེ་ནི་ཅིག་གི་རྙོག་དྲ་མང་པོ་ཞིག་ད་ཡོང་ཅིག་ན་ཡོད་དེ་ནོག་ང་དང་རང་དེ་ནི་ཅིག་གི་ལ་དྭགས་པ་ཟེར་ན་རེ་ང་དང་རྒྱ་གར་པ་ཚང་མ་དེ་ཡང་ཅིག་གི་སྲོག་ལ་ཉེན་ཁ་ཡོད་དེ་ནོག་དེ་ཁོ་ཀུན་ལ་དོན་ལ་བསམ་སེ་ང་དང་ཨི་ཀ་ནི་འདི་ཞག་ནི་ཕར་ལའང་དོན་ནི་ཅིག་ན་ཡིན་ནོག་ང་རང་ཨི་ཀ་དེ་ནི་ཞག་དང་ད་ཐོ་རེ་ནི་དོན་ན་ཡིན་ན་ཡང་ཨོན་ལའིན་པོ་དེ་བཅོ་ཅེས་ཆ་མ་ནོག་དེ་ནི་ཅིག་གི་སན་ཌེ་རིམས་ས་ནི་ང་དང་ཨོན་ལའིན་བཅོས་སེ་ང་དང་ཚང་མ་མཉམ་པོ་དེ་ནི་ཕུལ་ཅེས་ཡིན།